ନମସ୍କାର, ଜୟ ଜଗନ୍ନାଥ ସମସ୍ତଙ୍କୁ। ଆଜି ଆମ ଏ ଦିଦିର ବିଲରେ ଶୁଭ ଦିଆହେଉଛି। ଏଇଠି ଶୁଭ ଦିଆହବ, ଏଠି ଶୁଭ ପତ୍ର ପଡ଼ିବ। ଏଇଠି ଖୋଳା ଖୋଳି ଚାଲିଛି ଏଇଠି, ଏଇ ଜାଗାରେ। ଏଇଠି ହବ, ଏଇଠି ପୂଜାପୂଜି ଏଇଠି ଆରମ୍ଭ ହବ ଆମର ଏଇ ଇଏରେ। ଗୋଟା ଖଟ ଦବ। ହଁ, ତା ନାତୁଣୀ ଶୋଇବ। ନାତୁଣୀ ଶୋଇବ। ଜଇଁ ଶୋଇବାକୁ ଦେଇଛି ଆଉ ନାତୁଣୀ ଶୋଇବାକୁ। ଆବେ, ଜଇଁ ଶୋଇବାକୁ ଦେଲୁ, ନାତୁଣୀ ଶୋଇବାକୁ ଗୋଟେ ଆଉ ଖଟ କରିବୁ। ସେ ବଡ ଘର ହେଲା ଫେର। କାହିଁ ମତେ ଉଠଉଛୁ? କଣ ଭିଣେଇ ନା କଣ? କିଶୋର ଓଝା। ଈଶ୍ୱର। କିଶୋର, କିଶୋର। ଈଶ୍ୱର। ଈଶ୍ୱର ବେହେରା। ବୋର୍ଡ ପର୍ଯ୍ୟନ୍ତ ହେଇଯାଇଛି। ଆରେ, ମୁଁ କଣ କହିଲି? ଈଶ୍ୱର ବେହେରା। ରାଶି କଣ ହେଲା? ବେହେରା। ଏ। କଣ କହିଲା ମାମୁଁ? ଫଟୋ ଉଠଉଛ ତମେ? ଫଟୋ ଉଠଉଛ? ବ୍ରହ୍ମ ଦୀପಂ ଜ୍ୟୋତି ଜନାର୍ଦ୍ଦନ ଦୀପಂ ଜ୍ୟୋତି ହତ ପାପ ଧୂପ ଦୀପ ଦିଆ ଆଚମନ ହେତୁ ନୈବେଦ୍ୟ ନମଃ ଧର୍ମାୟ ନମଃ ଜ୍ଞାନାୟ ନମଃ ବୈରାଗ୍ୟ ବ୍ରହ୍ମଣେ ନମଃ ମଧ୍ୟେ ମହାଲକ୍ଷ୍ମୀ ନମୋ ନମଃ। ଓಂ ଭୂର୍ଭୁବସ୍ୱଃ ଚତୁଃଷଷ୍ଟିः ବାସ୍ତୁଦେବତା ବାସ୍ତୁଦେବତାଭ୍ୟୋ ଯଥା ବିଭାଗ ଏଷ ଅମୃତ ବିଧାନମସି ସ୍ୱାହା। ଓಂ ପ୍ରାଣାୟ ସ୍ୱାହା, ଅପାନାୟ ସ୍ୱାହା, ଜ୍ଞାନାୟ ସ୍ୱାହା, ଉଦାନାୟ ସ୍ୱାହା, ସମାନାୟ ସ୍ୱାହା। ମୁଖବାସ ପ୍ରମୁଖ ତାମ୍ବୁଳଃ ଅକ୍ଷତଂ ନୌନଃ। ମୁଖବାସ ପ୍ରମୁଖ ତାମ୍ବୁଳ। ଗଲା, ଆଉ କୋଉଠି ରହିଲା କି? ସବୁ ପାସ୍ ହେଇଗଲା। ବ୍ରହ୍ମା ସାବିତ୍ରୀ। ଦେଇଛି, ହଁ, ପକେଇଛି। ଆଉ ବିଶ୍ୱକର୍ମା କାଳିଆ। ବିଶ୍ୱକର୍ମା କାଳିଆ ଦେଇଛି। ହେଲା। ଗ୍ରହ ଦେଇଦେଲି, ହୋମ ଦେଇଦେଲା। ଆଉ କୁଶତ୍ରୟ ଗୋମୟ। ଏଇ ଦୀପତଳ ଗୋବର। କୁଶତ୍ରୟ ଗୋମୟ ପୁନଃ କୁଶତ୍ରୟ। ଟିକେ ଇଏ କରିଦେବେ, ଖାଲି ଟିକେ ଠିଆ ହେଇଯା। ବୁଲେଇ ଟିକେ। ବସିବୁ ନା ଠିଆ ହବୁ? ତୁ ଠିଆ ହଉନୁ, ଆଉ ଠିଆ ହଉନା କଣ ଅସୁବିଧା? ଠାକୁରଙ୍କୁ ଟିକେ ଡାକିବ ଆଉ। ଏଇ ନିଅ। ଶ୍ରୀ ସଂ ବିଶ୍ୱାଧାରଂ ଗଗନ ସଦୃଶ୍ୟଂ ମେଘବର୍ଣ୍ଣଂ ଶୁଭାଙ୍ଗଂ ଲକ୍ଷ୍ମୀକାନ୍ତଂ କମଳନୟନଂ ଯୋଗିର୍ଭି ଧ୍ୟାନଗମ୍ୟଂ ବନ୍ଦେ ବିଷ୍ଣୁ ଭବଭୟହରಂ ସର୍ବଲୋକୈକନାଥଂ। ଧବନକୁଣ୍ଡେ ଧ୍ୟାୟେ ଧ୍ୟାନ ପୁଷ୍ପାଞ୍ଜଳି ସମର୍ପୟାମି, ନିବେଦୟାମି, ନମସ୍କରୁ ଦିଅ। ନିବେଦୟାମି, ନମସ୍କରୁ। ନମ ପଦ ବିଷ୍ଣୁ ପରମ ପଦଂ। ଓಂ ଭୂର୍ଭୁବସ୍ୱ ତତ୍ସବିତୁ ବରେଣ୍ୟଂ ଭର। ଓಂ ଭୂରସି ଭୂମିରସି ଦ୍ୱିତୀରସି ବିଶ୍ୱସ୍ୟ ଧରିତ୍ରୀ ପୃଥିବୀ ଯକ୍ଷ ପୃଥିବୀ ଭୂମି ଭୂମି ନମ ଭୂମି ଆସନ ନମ ଭୂମି ଯେମିତି ପାଦ ଆସନ ନମଃ ପାଦ୍ୟେ ପାଦ୍ୟଂ ନମଃ ଶିରସେ ଅର୍ଘ୍ୟଂ ସ୍ୱାହା। ପଞ୍ଚାମୃତେନ ସ୍ନାନଂ ନମଃ ଶୁଦ୍ଧ ଦକେନ ସ୍ନାନଂ ନମଃ ହୃଦୟ ଗନ୍ଧୋ ନମଃ। ଓಂ ଗନ୍ଧଦ୍ୱାରଂ ଦୃଷ୍ଟାଂ ନିତ୍ୟଂ କୃଷ୍ଣଂ କରିଷ୍ୟଣି ଈଶ୍ୱରୀ ସର୍ବଭୂତାନଂ च ଗନ୍ଧ ପୁଷ୍ଣ ଧୂପାର୍ଥେ ପୁଷ୍ପକଂ ଦୀପାର୍ଥେ ପୁଷ୍ପକଂ ନମଃ ମାଲ୍ୟାର୍ଥେ ପୁଷ୍ପକଂ ନମଃ ନୈବେଦ୍ୟଂ ନମଃ। ଏ ଉପରେ କରିଦେଉଛି। ହଁ, ଆଉ ତମ ତଳେ। ଓಂ ଭୂର୍ଭସ ଓଂ ଭୂରସି ଭୂମିରସି ଦ୍ୱିତୀରସି ବିଶ୍ୱସ୍ୟ ଧରିତ୍ରୀ ଭୂରସି ଭୂମିରସି ଦ୍ୱିତୀରସି ବିଶ୍ୱସ୍ୟ ଧରିତ୍ରୀ ପୃଥିବୀ ସତ୍ୟ ପୃଥିବୀ ପୃଥିବୀ ଏଷ ନୈବେଦ୍ୟଂ ସ୍ୱାହା। ଓಂ ପ୍ରାଣାୟ ସ୍ୱାହା, ଅପାନାୟ ସ୍ୱାହା, ଜ୍ଞାନାୟ ସ୍ୱାହା, ଉଦାନାୟ ସ୍ୱାହା। ଅଳ୍ପ ସମୟ ଭିଡ କରିଦେଲା। କାହିଁକି? କେତେ ସମୟ କଲୁଣି? ଆରେ, ଗୋଟେ ମିନିଟ୍। ଏଇଠି ତିନି ବୁଲାଅ। ଦେଶେ ଦେଶେ ଶକ୍ତି ଚୌଦତାଂ କୁନ୍ଦ ପୁନତ ଶୁଭଂ ଜୀବତାଂ ପୁତପତି ସକଳ ପାର୍ଶ୍ୱ ପୁଷ୍ପାଷ୍ଟମୀ ସର୍ବଲୋକ ସର୍ବଲୋକ ମିଶ୍ରଣ ସର୍ବଲୋକ ମିଶ୍ରଣ ହେଇଗଲା, ସାତ ହେଇଗଲା। ସେ ଧାନ ନେଇଯା। କୋଉଠି କାଟା ସବୁ। କାର୍ଟୁନ ଆଉ ତ କିଛି ନାହିଁ, କାର୍ଟୁନ ଦେଖି ଚାଲ। କୋଉ ବିଷୟଟା ପଡୁଛି କହିଲୁ? ଗୋଟା ବାହାଘର ବିଷୟ ନଗେଇଲୁ। ଆସୁନେ ବାହାରିବ। ଆଉ କ୍ଷୀର ଅଛି କି? ସେତିକି। ସ୍ୱର୍ଣ୍ଣମୌଳି ଲଙ୍କେଶ ସମ୍ପୂଜିତ ପାଦ ପଦ୍ମ ଉମାଧବ ଶ୍ରୀୟସ୍ତତେ ଲକ୍ଷ୍ମୀସ୍ତପତି ଗଣ୍ଠି ଭୋଗା ଶ୍ରୀୟସ୍ତତେ ଲକ୍ଷ୍ମୀସ୍ତପତି ନା ହୋରାତ୍ର ପାଠ ଧନ ଧାନ୍ୟಂ ଧରାଧର୍ମ୍ୟಂ କୀର୍ତ୍ତି ଆୟୁ ଯଶସ୍ୟಂ ଆୟୁତରମୁକ୍ତାର ମହାଲକ୍ଷ୍ମୀ ପ୍ରଦର୍ଶନ ଅଚ୍ୟୁତାନନ୍ଦ ଗୁରୁ ନାମ ସଦା ଆଦିବ୍ୟାଧି ମହାବ୍ୟାଧି ସର୍ବବ୍ୟାଧି।